အာရက္ခ ပြည်သူပြည်သား ပေါတို့အားလုံး သာလီစွပါ။ ကျွန်တော်တို့ Arakan Princess Media ကနေ ကြိုဆိုပါတယ်။ ရခိုင်သက္ကရာဇ် 1387 ခုနှစ် ဝါကြွားလပြည့်ကျော် 7 ရက်၊ ခရစ်နှစ် 2025 ခုနှစ် အောက်တိုဘာလ 13 ရက် တနင်္လာနေ့ မိုးထဘက် တိုင်းထားတဲ့ သတင်းတွေကို စတင်ထုတ်လွှင့် တင်ဆက်ပေးလောက်ပြန် ဖြစ်ပါတယ်။ အေနေ့ မိုးထဘက် သတင်းတွေကိုတော့ ကျွန်တော် ထွန်းစံအောင်နဲ့အတူ အကျွဲ မယူစံရို့က တာဝန်ယူတင်ဆက်ပေးလောက်ဖို့ဆို ဖြစ်ပါတယ်။ ဟုတ်ပါတယ် မမယူစံ၊ ဒီနေ့ မိုးထဘက်မှာ နားထောင်ကြရဖို့ ပြည်တွင်းသတင်းတွေက တော့ အာရက္ခဒေသမှာ ARSA RSO အကြမ်းဖက်အဖွဲ့တို့၏ စစ်ရေးလှုပ်ရှားမှုတွေကို ဟန့်တားပေးပြီးကေ ပါဝင်ပတ်သက်နေသည့် အကြမ်းဖက် BGB ဝန်ထမ်းတွေကို အရေးယူပေးဖို့ ဘင်္ဂလားဒေ့ရှ် ကြားဖြတ်အစိုးရကို ULA ထိုက်လို့ တိုက်တွန်းတောင်းဆိုလိုက်ပါတယ်။ မောင်တောမြောက်ပိုင်းမှာ ခရီးလာပြည်သူ သုံးယောက်ကို စစ်သွေးကြွ အကြမ်းဖက် ARSA RSO အဖွဲ့ ခြုံခိုတိုက်ခိုက်လို့ အရပ်သားပြည်သူတစ်ယောက် သေဆုံးခဲ့ရပါတယ်။ ဧရာဝတီမှာ ရခိုင်စစ်ဘေးရှောင် ခုနစ်ယောက်ကို စစ်ကော်မရှင် ဖမ်းဆီးထားတဲ့ သတင်းတွေပါ။ မမယူစံဘက်က ရောက်ရှိနေတဲ့ ပြည်ပသတင်းတွေကိုလည်း တစ်ခါလောက် ပြောပြပေးပါလား။ ဟုတ်ပါရေ ကိုထွန်းစံအောင်၊ ကျွဲမတို့ ရောက်ရှိနေတဲ့ ပြည်ပသတင်းတွေကတော့ မိုင်းလုံကို စစ်ကော်မရှင်တဲ့ ဗုံးကြဲချခဲ့ပါတယ်။ ပင်လောင်းမြို့နယ်ကို စစ်ကော်မရှင်တဲ့ ဗုံးကြဲတိုက်ခိုက်လို့ ကျောင်းသားငါးယောက် သေဆုံးပြီးကေ ကိုးယောက် ပြင်းပြင်းထန်ထန် ဒဏ်ရာရရှိခဲ့ပါတယ်။ ပါကစ္စတန်နဲ့ အာဖဂန်နယ်စပ် တိုက်ပွဲတွေ ဆက်လက်ဖြစ်နေတဲ့ သတင်းတွေအပြင် အရာ အားကစားသတင်းတွေကိုလည်း တင်ဆက်ပေးလောက်ဖို့ ရှိပါတယ်။ အခု အရင်ဆုံးအနေနဲ့ ကိုယ့်ဘက်တို့ ရောက်ရှိနေတဲ့ သတင်းတွေကို တစ်ခေါက်လောက် ပြောပြပေးပါလား။ ဟုတ်ပါတယ် မမယူစံ၊ အရင်ဆုံးတစ်ပုဒ်အနေနဲ့ အာရက္ခဒေသမှာ ARSA RSO အကြမ်းဖက်အဖွဲ့တို့၏ စစ်ရေးလှုပ်ရှားမှုတွေကို ဟန့်တားပေးပြီးကေ ပါဝင်ပတ်သက်နေသည့် အကြမ်းဖက် BGB ဝန်ထမ်းတွေကို အရေးယူပေးဖို့ ဘင်္ဂလားဒေ့ရှ် ကြားဖြတ်အစိုးရကို ULA ထိုက်လို့ တိုက်တွန်းတောင်းဆိုလိုက်ပါတယ်။ ဘင်္ဂလားဒေ့ရှ်နိုင်ငံက အာရက္ခဒေသသို့ စီးဝင်ရောက်ပြီးကေ စစ်ရေးလှုပ်ရှားမှုတွေ လုပ်ဆောင်နေတဲ့ ARSA RSO အကြမ်းဖက်အဖွဲ့တွေကို ဟန့်တားပေးဖို့နဲ့ ပါဝင်ပတ်သက်နေတဲ့ အကြမ်းဖက် BGB ဝန်ထမ်းတွေကို ထိရောက်စွာ အရေးယူပေးဖို့ ဘင်္ဂလားဒေ့ရှ် ကြားဖြတ်အစိုးရကို အောက်တိုဘာလ 11 ရက်နေ့မှာ ရခိုင်အမျိုးသားအဖွဲ့ချုပ် ULA က ထိုက်လို့ တိုက်တွန်းတောင်းဆိုလိုက်ပါတယ်။ ULA အောက်တိုဘာလ 11 ရက်နေ့ ထုတ်ပြန်ကြေညာချက်အတွင်း နှစ်ဖက်တင်းမာမှု ယခုထက် မြင့်မားမလာစေဖို့အတွက် ဘင်္ဂလားဒေ့ရှ် ယာယီအစိုးရက ယခု လတ်တလော နယ်စပ်မှာ ဖြစ်ပျက်နေတဲ့ အစ္စလာမ်အစွန်းရောက် စစ်သွေးကြွ ARSA RSO အကြမ်းဖက်အဖွဲ့တွေ ဘင်္ဂလားဒေ့ရှ်နိုင်ငံတွင်းက အာရက္ခဒေသတွင်းသို့ ဝင်ရောက်လို့ စစ်ရေးလှုပ်ရှားနေမှုတွေကို အရင်ဆုံး ဟန့်တားပေးဖို့၊ ပါဝင်ပတ်သက်နေတဲ့ အကြမ်းဖက် BGB ဝန်ထမ်းတွေကို အရင်ဆုံး ထိန်းချုပ်ပေးဖို့နဲ့ ထိရောက်စွာ အရေးယူပေးဖို့ ထိုက်လို့ တိုက်တွန်းတောင်းဆိုအပ်ပါတယ်လို့ ဖော်ပြထားစွပါ။ ယခုပဲ ထိုက်လို့ တိုက်တွန်းတောင်းဆိုရစွာကလည်း ဘင်္ဂလားဒေ့ရှ် ကြားဖြတ်အစိုးရအနေနဲ့ အရေးယူထိန်းသိမ်းမှု မရှိဘဲ အရင်တည်းက ဆက်လက်လွှတ်ထားဖို့ဆိုကေ နှစ်ဖက်နယ်စပ် တည်ငြိမ်ရေး၊ လုံခြုံရေး၊ ဆက်ဆံရေးနဲ့ နှစ်ဖက်ယုံကြည်မှုကို ဆိုးရွားစွာ ထိခိုက်လာစေနိုင်တဲ့အတွက်ကြောင့်လို့ ULA က ဆိုထားပါတယ်။ ယွန်းတို့ ဘင်္ဂလားဒေ့ရှ် ကြားဖြတ်အစိုးရအနေနဲ့ ထိန်းချုပ်မှု မလုပ်နိုင်ကေ ဘင်္ဂလားဒေ့ရှ် စစ်တပ်တို့၏ အကြမ်းဖက်အားပေးသူအုပ်စုက အင်အားကြီးထွားလာပြီးကေ ဘင်္ဂလားဒေ့ရှ်နိုင်ငံတွင်းသာမက နယ်စပ်နဲ့ အာဆီယံဒေသတွင်းမှာပါ လုံခြုံရေး၊ တည်ငြိမ်ရေးကို အကြမ်းဖက်အန္တရာယ် ခြိမ်းခြောက်လာနေကြောင်းလည်း ULA က အပြုသဘောဆောင် ထောက်ပြထားပါတယ်။ ယွန်းနောက် အစ္စလာမ်အစွန်းရောက် စစ်သွေးကြွ ARSA RSO အကြမ်းဖက်အဖွဲ့တွေဘက်က အာရက္ခတပ်တော် သိမ်းဆည်းရမိထားတဲ့ လက်နက်ခဲယမ်း၊ စစ်သုံးဆောင်ပစ္စည်းတွေကို စိစစ်ကြည့်အခါ ဖက်ဆစ်အကြမ်းဖက် စစ်ကော်မရှင်နဲ့ အိမ်နီးချင်း တစ်ဖက်နိုင်ငံက အစွန်းရောက် စစ်သွေးကြွဝါဒ အားပေးအားမြှောက်ပြုနေတဲ့ အကြမ်းဖက် BGB အရာရှိတချို့၏ ငွေကြေးရယူပနာ ရုရှားထောက်ပံ့ပေးထားစွာ ဖြစ်နေကြောင်းလည်း ULA က ဖော်ပြထားပါတယ်။ ယွန်းပရောင် စစ်သွေးကြွအကြမ်းဖက် ARSA RSO အဖွဲ့တွေ ပြုလုပ်နေတဲ့ စစ်ရေးလှုပ်ရှားမှု စစ်ဆင်ရေးစွာ ဖက်ဆစ်အကြမ်းဖက် စစ်ကော်မရှင်နဲ့ လက်ဝါးချောင်းရိပ်ပနာ ဟန်ချက်ညီညီ ဆောင်ရွက်နေတဲ့ အပေးအယူတစ်ခု ဖြစ်တယ်လို့ ULA က သုံးသပ်ထားတဲ့ပဲ ဘင်္ဂလားဒေ့ရှ် နယ်ခြားစောင့်တပ်က အကြမ်းဖက်ဝန်ထမ်းတချို့နဲ့ စစ်ဘက်အရာရှိတချို့၏ ကူညီထောက်ပံ့ပေးမှုတွေ ပါဝင်နေပြီးကေ သုံးပွင့်ဆိုင် တိုက်ခိုက်မှုမျိုး ဖြစ်လေ့ ရှိမှန်ကြောင်း ပြောဆိုထားပါတယ်။ ယွန်းအကြမ်းဖက် BGB အရာရှိတချို့နဲ့ တပ်ဖွဲ့ဝင်တချို့တို့စွာ အစွန်းရောက် စစ်သွေးကြွဝါဒကို အားပေးအားမြှောက်ပြုနေစွာသာမက အာရက္ခတပ်တော်နဲ့ တိုက်ပွဲဖြစ်ပွားစွာက ဒဏ်ရာရကျဆုံး ARSA အလောင်းတွေကို ဝယ်ကူထမ်းပိုးပေးစွာ၊ ဆေးဝါးကုသပေးစွာ၊ ရိက္ခာနဲ့ လက်နက်ခဲယမ်းတွေကို ထောက်ပံ့ပေးစွာတို့အပြင် အကြမ်းဖက်အဖွဲ့တွေအပေါ် ဦးဆောင်မှုပေးပနာ လုံခြုံရေးယူပေးစွာ၊ ဝေဟင်ကင်းထောက်ပေးစွာ၊ ရေဒါစနစ်တွေကို အသုံးပြုလို့ စစ်ရေးဆိုင်ရာ အချက်အလက်တွေကို ကူညီပေးစွာတို့ကိုပါ ပြုလုပ်ပေးပနာ ARSA RSO အကြမ်းဖက်အဖွဲ့နဲ့အတူ သွယ်ဝိုက်လို့ တိုက်ပွဲဝင်နေစွာကို စိစစ်တွေ့ရှိရပါကြောင်းလည်း ULA က ထပ်လောင်း ထောက်ပြထားပါတယ်။ မောင်တောမြောက်ပိုင်းမှာ ခရီးလာပြည်သူ သုံးယောက်ကို စစ်သွေးကြွအကြမ်းဖက် ARSA RSO အဖွဲ့တို့ ခြုံခိုတိုက်ခိုက်လို့ အရပ်သားတစ်ယောက် သေဆုံးခရာပါရေ။ မောင်တောမြို့နယ် မြောက်ပိုင်း လိပ်ရခွဆုံနားမှာ အောက်တိုဘာလ 11 ရက်နေ့ နံနက်ခင်း 3 နာရီလောက်က ခရီးသွားပြည်သူ သုံးယောက်ကို အစ္စလာမ္မစ်အစွန်းရောက် စစ်သွေးကြွအကြမ်းဖက် ARSA RSO အဖွဲ့ တပ်ဖွဲ့ဝင် 10 ယောက်က ခြုံခိုတိုက်ခိုက်ခရာတွေ တစ်ယောက် သေဆုံးလာကြောင်း ရခိုင်အမျိုးသားအဖွဲ့ချုပ် ULA က သတင်းထုတ်ပြန်ပါရေ။ 2025 ခုနှစ် အောက်တိုဘာလ 11 ရက်နေ့ နံနက်ခင်း 3 နာရီလောက်အချိန်မှာလည်း မောင်တောမြောက်ပိုင်း လိပ်ရခွဆုံ ၏တောင်ဘက် မီတာ 200 လောက် အကွာအဝေးမှာ အစ္စလာမ္မစ်အစွန်းရောက် စစ်သွေးကြွအကြမ်းဖက် 10 ယောက်လောက်က ဒေသခံ ဆိုင်ကယ်ကယ်ရီသမား သုံးယောက်ကို ခြုံခိုတိုက်ခိုက်ခစွာကြောင်း သူတို့ သုံးယောက်ထဲက တစ်ယောက်ဖြစ်သူ ကိုငြိမ်းချမ်း 22 နှစ်မှာ ယင်း ခြုံခိုတိုက်ခိုက်ခံရရေ နေရာမှာပင် နောက်ကျောကို ကြေဝင်ပြီးကေ ဝမ်းက ဖောက်ထွက်ခရေ ကျည်ဆံဒဏ်ရာကြောင့် ကွင်းဆင်း သေဆုံးခရေလို့ ထုတ်ပြန်ချက်မှာ ဖော်ပြထားစွာပါ။ ယင်း ပြောင်း ထွက်ပြေး လွတ်မြောက်လာရေ ကိုသုဇင် 23 နှစ်နှင့် ကိုနိုင်လင်း 33 နှစ်တို့ကို အာရက္ခတပ်တော်က ပြင်းထန်ဒဏ်ရာတိနှင့် တွေ့ခပြီးကေ အချိန်မီ ဆေးကုသပေးနိုင်ခရေအတွက် အသက်ထင်လို့ ဟိန်းကြောင်း ထုတ်ပြန်ချက်က ဆိုပါရေ။ ယင်း အပြစ်မဲ့ ဒေသခံ ဆိုင်ကယ်ကယ်ရီသမား သုံးယောက်စွာ နံသာတောင်က ကြိမ်ချုပ်သော အခြေခံ လူသုံးကုန်ပစ္စည်းတိကို တင်ဆောင်လို့ ကယ်ရီဆွဲပေးနီကတ်တေ တစ်ပိုင်တစ်နိုင် ဝမ်းစာရှာဖွေနီကတ်တေ ဒေသခံ ပြည်သူတိ ဖြစ်ကတ်တေလို့ ဆိုပါရေ။ အစ္စလာမ္မစ်အစွန်းရောက် စစ်သွေးကြွ ARSA RSO အကြမ်းဖက်အဖွဲ့တိစွာ ဘင်္ဂလားဒေ့ရှ် အာရက္ခ နယ်စပ်တစ်လျှောက်နှင့် ဘင်္ဂလားဒေ့ရှ် နိုင်ငံတွင်းမှာ ယာယီစခန်း အခိုင်အမာ စခန်းတိကို တည်ဆောက်ပြီးကေ ယင်း နေရာတိက တဆင့် အာရက္ခဒေသတွင်းသို့ စီးဝင်ရောက်ပနာ အာရက္ခတပ်တော်၏ လုံခြုံရေးစခန်းတိကို လျှပ်တစ်ပြက် ဝင်ရောက်တိုက်ခိုက်စွာ ဘင်္ဂလားဒေ့ရှ် ဘက်ခြမ်းကနေမနာ နှောင့်ယှက်ပစ်ခတ်စွာ ရန်စ ပစ်ခတ်တိုက်ခိုက်စွာ အပြစ်မဲ့ အရပ်သား ပြည်သူတို့ကို သတ်ဖြတ်စွာ ပြန်ပေးဆွဲ ခြိမ်းခြောက်စွာတိကို ယခု ရက်ပိုင်းတွင် ပိုလို့ လုပ်ဆောင်လာကတ်ကြောင်းလည်း ULA ၏ ထုတ်ပြန်ချက်မှာ ဖော်ပြထားပါရေ။ ဧရာဝတီမှာ ရခိုင် စစ်ဘေးရှောင် ခုနစ်ယောက်ကို စစ်ကော်မရှင် ဖမ်းဆီးလာပါရေ။ ဧရာဝတီ ငပုတောမြို့နယ် ငရော်ကုန်းမြို့မှာ ရခိုင် စစ်ဘေးရှောင် ခုနစ်ယောက်ကို အောက်တိုဘာလ 9 ရက်နေ့ ညစာပိုင်းလောက်မှာ အကြမ်းဖက် စစ်ကော်မရှင်က ဖမ်းဆီးလာရေလို့ ဒေသတွင်း သတင်းရင်းမြစ်တိက ပြောပါရေ။ ဖမ်းဆီးခံရရေ ရခိုင် စစ်ဘေးရှောင် ခုနစ်ယောက် ကတော့ခါ ကျောက်ဖြူမြို့နယ်က အမျိုးသားငါးယောက်နှင့် အမျိုးသမီးနှစ်ယောက်တို့ပါ။ သူတို့ ခုနစ်ယောက်စွာ ကျောက်ဖြူမြို့နယ်မှာ တိုက်ပွဲ ပြင်းထန်နီလို့ ငရော်ကုန်းမြို့ဘက်သို့ စစ်ဘေးရှောင်ဖို့ လာချိန်မှာ အောက်တိုဘာလ 9 ရက်နေ့ ညစာပိုင်းလောက်က ရွှေဝါတံတားနား အရောက်မှာ အကြမ်းဖက် စစ်ကော်မရှင်က ဖမ်းဆီးလာစွာ ဖြစ်တေလို့ သတင်းရင်းမြစ်က ပြောဆိုထားစွာပါ။ ကုန်ခရေ စက်တင်ဘာလ 29 ရက်နေ့ကလည်း ဧရာဝတီတိုင်းနှင့် အာရက္ခပြည်စပ် ဟိန္ဒူကျွန်းမြို့ ပင်လယ်ပြင်မှာ ရေလုပ်သား နှစ်ယောက်ကို စစ်ကော်မရှင်တပ်က အကြောင်းမျိုးမျိုး ပြပနာ မတရား ဖမ်းဆီးလာခပါသေးရေ။ ကောင်းပါပြီ ကိုထက်စံအောင်။ ကျွမ်းမတို့ ဟိနီဝေ ပြေပါသတင်တိထဲက နောက်ဆုံးတစ်ပုဒ်အနေနဲ့ မိုင်းလုံကို စစ်ကော်မရှင်တပ် ထပ်မံ ဗုံးချတိုက်ခိုက်ခပါရေ။ မိုင်းလုံမြို့နယ် တောစံရွာမ ရွာကို အောက်တိုဘာ 11 ရက်နေ့ နံနက်ခင်း 1 နာရီမှာ အကြမ်းဖက် စစ်ကော်မရှင်တပ်က ဂျက်ဖိုက်တာနှင့် ဗုံးထပ်ချခရေလို့ တအောင်းအမျိုးသား လွတ်မြောက်ရေး တပ်မတော် TNLA က သတင်းထုတ်ပြန်ပါရေ။ အောက်တိုဘာ 11 ရက်နေ့ နံနက်ခင်း 1 နာရီ 30 မိနစ်အချိန်မှာ အကြမ်းဖက် စစ်ကော်မရှင်တပ်က တောစံရွာမ ရွာကို ပေါင် 250 ဗုံး နှစ်လုံးနှင့် ကြဲချတိုက်ခိုက်ခလို့ လူနေအိမ် နှစ် ဆောင်နှင့် ဘုန်းကြီးကျောင်းဟိ စရိုက် ဗုံးစ ထိမှန် ပျက်စီးခရေလို့ TNLA ၏ ထုတ်ပြန်ချက်မှာ ဖော်ပြထားပါရေ။ အကြမ်းဖက် စစ်ကော်မရှင်တပ်က ကြဲချတိုက်ခိုက်ခရေ ဗုံး နှစ်လုံးထဲက တစ်လုံးစွာ တောစံရွာမ ရွာတွင်း ကျရောက် ပေါက်ကွဲခပြီးကေ ကျန်တစ်လုံး ကတော့ခါ ရွာအနားဟိ လွယ်ရောင်တောင်မှာ ကျရောက် ပေါက်ကွဲခရေလို့ ဆိုပါရေ။ ကုန်ခရေ အောက်တိုဘာ 10 ရက်နေ့ကလည်း မိုးမိတ်မြို့နယ် အောင်မေရွာကို အကြမ်းဖက် စစ်ကော်မရှင်တပ်က ပေါင် 250 ဗုံး နှစ်လုံးနှင့် ရော့ကတ် လက်နက်ကြီး ခြောက်လုံးနှင့် ကြဲချ တိုက်ခိုက်ခပါသေးရေ။ ယင်းကြောင့် ပြည်သူတို့ အနေနဲ့ စစ်ကော်မရှင်တပ် ၏ ဗုံးချတိုက်ခိုက်မှုကို ရှောင်ရှားနိုင်ဖို့ စိတ်ရေး သတိ အမြဲ ဟိန်းဖို့နှင့် လေကြောင်းရန် ကာကွယ်နိုင်ဖို့ လေကြောင်းရန် ကာကွယ်ရေး ဆိုင်ရာ နည်းလမ်းတိကို လိုက်နာကတ်ဖို့ကိုလည်း TNLA က အသိပေးထားပါရေ။ အကြမ်းဖက် စစ်ကော်မရှင်တပ်စွာ တအောင်းပြည်သာမက တိုင်းရင်းသား လက်နက်ကိုင်နှင့် PDF တပ်ဖွဲ့တိ တိုက်ခိုက် သိမ်းပိုက်ရ ဟိန်းထားရေ နေရာဟိ အပြစ်မဲ့ ပြည်သူတို့အပေါ် လေကြောင်း၊ ဒရုန်း၊ လက်နက်ကြီးတိနှင့် ရွေ့ရှဲဟိန်း ပစ်ခတ် တိုက်ခိုက်ပနာ စစ်ရာဇဝတ်မှုတိကို ပြောင်ပြောင်တင်းတင်း ချိုးဖောက် ကျူးလွန်လို့ ဟိန်းနီကြောင်း ထုတ်ပြန်ချက်မှာ ဖော်ပြထားပါရေ။ ဘီလင်းမြို့နယ်ကို စစ်ကော်မရှင်တပ် ဗုံးကြဲတိုက်ခိုက်လို့ ကျောင်းသား ငါးယောက် သေဆုံးပြီးကေ ကိုး ယောက် ပြင်းပြင်းထန်ထန် ဒဏ်ရာ ရ ဟိန်းခပါရေ။ ကရင်အမျိုးသား အစည်းအရုံး KNU အုပ်ချုပ်နယ်မြေ ဖြစ်တေ ဘီလင်းမြို့နယ်ဟိ ပြိုင်မဘုံဆိပ်ရွာအနားကို လေကြောင်းကနေ ဗုံးကြဲတိုက်ခိုက်ခလို့ ကျောင်းသား ငါးယောက် သေဆုံးပြီးကေ ကိုး ယောက် ပြင်းပြင်းထန်ထန် ထိခိုက်ဒဏ်ရာ ရ ဟိန်းခရေလို့ KNU က အောက်တိုဘာ 11 ရက်နေ့မှာ ထုတ်ပြန်ထားပါရေ။ အတုအယောင် ရွေးကောက်ပွဲ လုပ်ရန် ကြိုးစားနီရေ အာဏာသိမ်း အကြမ်းဖက် စစ်ကောင်စီတပ်စွာ ဘီလင်းမြို့နယ် ကသောင်းဆိပ်ရွာအုပ်စု ပြိုင်မဘုံဆိပ် အနောက်ဘက်ခြမ်းက ဘိုးယူပလိုနီရွာကို အောက်တိုဘာ 9 ရက်နေ့ ည 8 နာရီ 10 မိနစ်မှာ ပေါင် ပေါင် 500 ဗုံး နှစ်လုံး ကြဲချ တိုက်ခိုက်ခါရေလို့ ထုတ်ပြန်ချက်မှာ ဖော်ပြထားပါရေ။ ယင်း ဗုံးကြဲတိုက်ခိုက်မှုကြောင့် ကျောင်းသား ငါးယောက် သေဆုံးပြီးကေ ကိုးယောက် ပြင်းပြင်းထန်ထန် ထိခိုက်ဒဏ်ရာ ရဟိန်းခါပနာ် လူနေအိမ် 11 ဆောင်မှာလည်း ထိခိုက်ပျက်စီးခါပါရေ။ အာဏာသိမ်း အကြမ်းဖက် စစ်ကော်မရှင်တပ် အနေနန့် နိုင်ငံတကာ မျက်နှာစာမှာ တရားဝင်မှု ရဟိန်းရေးအတွက် အတုအယောင် ရွေးကောက်ပွဲ ပြုလုပ်ဖို့ အပြင်းအထန် ကြိုးစားနေရေပိုင် တော်လှန်ရေးတပ်ဖွဲ့တိ ထိန်းချုပ်ထားရာ နေရာတိ ဟိန်း ပြည်သူတိကို ပစ်မှတ်ထားပြီးကေ အကြမ်းဖက် လုပ်ရပ်တိကို အဆက်မပြတ် ကျူးလွန်လို့ ဟိန်းနေကြောင်းလည်း ဖော်ပြထားပါရေ။ စစ်ကော်မရှင်တပ်၏ အရပ်သား ပြည်သူတိကို ရည်ရွယ်ဟိန်း လေကြောင်းတိုက်ခိုက်နေမှုနန့် လက်နက်ကြီး ပစ်ခတ် တိုက်ခိုက်နေစွာတိကြောင့် ပြည်သူလူထုတိမှာ စိုးရိမ် ထိတ်လန့်ပနာ် လုပ်ကိုင်စားသောက် နေကြရရေလို့လည်း ဖော်ပြထားပါရေ။ အရာတစ်ပုဒ် အနေနန့် ပါကစ္စတန်နန့် အာဖဂန်နစ္စတန် နယ်စပ် တိုက်ပွဲ ဆက်လက် ဖြစ်ပွားနေပါရေ။ ပါကစ္စတန်နန့် အာဖဂန်နစ္စတန်ရို့ နှစ်နိုင်ငံ နယ်စပ် တိုက်ပွဲတိ ဆက်လက် ဖြစ်ပွားနေရေလို့ အောက်တိုဘာ 12 ရက်နေ့ထုတ် သတင်းတိက ဖော်ပြခဲ့ပါရေ။ နှစ်နိုင်ငံက နယ်စပ်မျဉ်း တစ်လျှောက် အောက်တိုဘာ 11 ရက်နေ့ကပင် တိုက်ပွဲတိ ဖြစ်ပွားခါပြီးကေ ပါကစ္စတန် စစ်သည် 56 ယောက် သေဆုံးပနာ် ပါကစ္စတန် စစ်စခန်း အများအပြားကို ထိန်းသိမ်း နိုင်ခါရေလို့ အာဖဂန်နစ္စတန်ဘက်က သတင်း ထုတ်ပြန်ပါရေ။ ပါကစ္စတန် အစိုးရ အာဘော်၏ သတင်းမှာရို့ခါ နှစ်နိုင်ငံ နယ်စပ် အင်ဂို အဂါ၊ ဘာဂျာ၊ ခါရန်နန့် ချာဂန် ဒေသတိတွင်း တိုက်ပွဲတိ စွာ အောက်တိုဘာ 12 ရက်နေ့မှာလည်း ဖြစ်ပွားခါပြီးကေ အာဖဂန် တာလီဘန် စစ်သား 19 ယောက်ကို လာရောက် ဖမ်းမိပနာ် အာဖဂန် စစ်စခန်း တချို့ကိုလည်း သိမ်းပိုက်ခါရေလို့ ဆိုပါရေ။ လဟိန်း ဖြစ်ပွားနေရေ ပါကစ္စတန် အာဖဂန် နယ်စပ် တိုက်ပွဲနန့် ပတ်သက်လို့ ကာတာ နိုင်ငံက စိုးရိမ်ကြောင်း သဘောထား ထုတ်ပြန်ပြီး တွေ့ဆုံဆွေးနွေးရေး လုပ်ကတ်ဖို့ တိုက်တွန်း ထားပါရေ။ ပါကစ္စတန် ခိုင်ဘာ ပတ်တွင်ခွာနန့် ဘာလူချီစတန် ပြည်နယ်တိမှာ လှုပ်ရှားရေ ပါကစ္စတန် တာလီဘန် TTP အဖွဲ့နန့် အခြား လက်နက်ကိုင် အဖွဲ့တိကို အာဖဂန် တာလီဘန် အစိုးရက ထောက်ပံ့ ပီးထားကြောင်း ပါကစ္စတန် အစိုးရက အပြစ်တင် ထားပနာ် နှစ်နိုင်ငံ ပဋိပက္ခ မြင့်တက်လာစွာ ဖြစ်ပါရေ။ ဟုတ်ပါတယ် မမီးစံ၊ ခုတစ်ခါမှာတော့ ကျွန်တော်တို့ အားကစား သတင်းတိဘက်ကို အလှည့်ပေးခဲ့ပါမယ်။ ကမ္ဘာ့ဖလား ခြေစစ်ပွဲမှာ ဟာလန် ဟက်ထရစ် သွင်းယူခါပါတယ်။ အောက်တိုဘာလ 11 ရက်နေ့က အစ္စရေးအသင်းကို 5 ဂိုး ဂိုး 1 နန့် အနိုင် ရခါရေ ကမ္ဘာ့ဖလား ခြေစစ်ပွဲမှာ နော်ဝေ တိုက်စစ်မှူး ဟာလန်က ဟက်ထရစ် သွင်းယူခါရေလို့ ရိုက်တာ အားကစား သတင်းမှာ ဖော်ပြထားပါတယ်။ အစ္စရေးနန့် ကစားခါရေ ကမ္ဘာ့ဖလား ခြေစစ်ပွဲမှာ နော်ဝေအသင်းအတွက် ဂိုးတိကို ပွဲချိန် 18 မိနစ်နန့် ပွဲချိန် 28 မိနစ်ရို့မှာ အစ္စရေး ကစားသမား အာနန် ခါလီလီနန့် ဘတ်စ်ကစားသမား အိုင်ဒန် နာခမီရို့က OG တစ်ယောက် တစ်ဂိုးနန့် ပွဲချိန် 29 မိနစ်၊ 63 မိနစ်နန့် 82 မိနစ်ရို့မှာ တိုက်စစ်မှူး ဟာလန်က တစ်ယောက်တည်း သုံး ဂိုး သွင်းယူခါလို့ 5 ဂိုး ဂိုး 1 နန့် ဂိုးပြတ် နိုင်ပွဲ ရဟိန်းခါစွာပါ။ ယင်း ပွဲစဉ်မှာ နော်ဝေအတွက် ဟက်ထရစ် သွင်းယူပီးခါရေ မန်စီးတီး တိုက်စစ်မှူး ဟာလန်စွာ သူ၏ လက်ယင်း ကစားသမား ဘဝ ဟက်ထရစ် 29 ကြိမ်ထိ ရဟိန်းထားစွာလည်း ဖြစ်ပါရေ။ ယင်း အပြင် အသက် 25 နှစ်အရွယ် ဟာလန် အနေနန့် နိုင်ငံ လက်ရွေးစဉ်အသင်း သမိုင်းမှာ ပြိုင်ပွဲစုံ 46 ပွဲနန့် ဂိုး 51 ဂိုးထိ သွင်းယူထားရေ ကစားသမား ဖြစ်လာစွာလည်း ဖြစ်ပါရေ။ ဟာလန်၏ နော်ဝေ လက်ရွေးစဉ်အသင်းစွာ ကမ္ဘာ့ဖလား ခြေစစ်ပွဲ အုပ်စု B ဂရုပ် 3 ၏ ထိပ်ဆုံးမှာ ရပ်တည်နေပြီးကေ လာဖို့ နိုဝင်ဘာလ 13 ရက်နေ့ ကမ္ဘာ့ဖလား ခြေစစ်ပွဲစဉ် အဖြစ် အက်စတိုးနီးယား အသင်းကို အိမ်ကွင်းမှာ လက်ခံကစားရဖို့ ဟိန်းနေပါရေ။ ဆက်လက်ပြီးကေ ခီချောင်းဝင်း ဒဏ်ရာကြောင့် ကမ္ဘာ့ဖလား ခြေစစ်ပွဲကို အမ်ဘာပေ လွှဲချော်ဖို့ ဟိန်းပါရေ။ လာလီဂါ ကလပ် ရီယယ် မက်ဒရစ် အသင်းမှာ ကစားနေရေ တိုက်စစ်မှူး အမ်ဘာပေစွာ သူ၏ ခီချောင်းဝင်း ဒဏ်ရာကြောင့် ပြင်သစ် လက်ရွေးစဉ်အသင်း၏ ကမ္ဘာ့ဖလား ခြေစစ်ပွဲကို လွှဲချော်ဖို့ ဟိန်းရေလို့ အောက်တိုဘာ 12 ရက်နေ့ AP အားကစား သတင်းမှာ ဖော်ပြပါရေ။ ရီယယ် ကေပွန်း ကီလီယန် အမ်ဘာပေစွာ အောက်တိုဘာ 11 ရက်နေ့က အာဇာဘိုင်ဂျန်အသင်းကို 1 ဂိုး ဂိုး 0 နန့် အနိုင် ရခါရေ ကမ္ဘာ့ဖလား ခြေစစ်ပွဲမှာ ညာဖက် ခီချောင်းဝင်း ဒဏ်ရာ ရဟိန်းခါရေအတွက် ပွဲချိန် 83 မိနစ်မှာ လူစား လဲခံ ခါရပါရေ။ ယင်း ဒဏ်ရာကြောင့် ပြင်သစ် လက်ရွေးစဉ် တိုက်စစ်မှူး အမ်ဘာပေ အနေနန့် လာဖို့ အောက်တိုဘာ 14 ရက်နေ့ အစ္စတန်လန် အသင်းနန့် အိမ်ကွင်းမှာ လာရောက် ကစားဖို့ ဟိန်းရေ ကမ္ဘာ့ဖလား ခြေစစ်ပွဲကို လွှဲချော်ဖို့ ဟိန်းပနာ် လဟိန်းမှာ ရို့ခါ သူ၏ မိခင်ကလပ် ရီယယ် အသင်းနန့် ပူးပေါင်း ပါဝင် နေစွာပါ။ အသက် 26 နှစ်အရွယ် အမ်ဘာပေစွာ နိုင်ငံတကာ ကမ္ဘာ့ဖလား ခြေစစ်ပွဲ မစတင်ခင် အောက်တိုဘာ 5 ရက်နေ့က ဘီလာရူးကို 3 ဂိုး 1 ဂိုးနန့် အနိုင် ရဟိန်းခါရေ လာလီဂါ ပွဲစဉ်မှာလည်း သူ၏ ခီချောင်းဝင်း ဒဏ်ရာ ရဟိန်းခါပါသေးရေ။ ဟုတ်ပါရေ၊ ဒေန့ၣ်အတွက် သတင်းတိကို ရို့ခါ အကျွယ်တို့ မောင်နှမ နှစ်ယောက်က တာဝန်ယူ တင်ဆက်ပီးခါ ကတ်စွာ ဖြစ်ပါရေ။ အကျွယ်တို့ Arakan Princess Media က ထုတ်လွှင့် နေရေ သတင်း အစီအစဉ်တိကို နေ့စဉ် နေ့တိုင်း မိုးထ 8 နာရီနန့် ညစာ 8 နာရီရို့မှာ Telegram Channel အပြင် YouTube၊ Facebook၊ Website ရို့မှာလည်း ဝင်ရောက် ဖတ်ရှု နားထောင် နိုင်ပြီးကေ Android ဖုန်းတိအတွက် Arakan Princess Media ၏ application ကို Google Play Store မှာ download လုပ်ပြီးကေ နားထောင် နိုင်ပါရေ။ အာရက္ခ ပြည်သူ ပြည်သား အပေါင်း ဘေးဖီတိက ကင်းဝေး ကတ်ပြီးကေ စိတ် ချမ်းသာခွင့် ကိုယ် ကျန်းမာခွင့်နည်းနန့် ပြည့်စုံ နိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကို မောင်နှမတို့က ဆုတောင်းမေတ္တာ ပို့သပါတယ်။ စောင့်မျှော်အားပေး နားထောင်ပီးခါ ကတ်ရေအတွက်လည်း ကျေးဇူးအများကြီး တင်ပါတယ်။